ສະບາຍດີຍາມບ່າຍຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ປ້າບົວໄປໃສຍ່າງໄວໆ ພີ່ນ້ອງ? ປ້າບົວຊິພາມາອັບເດດການທຳງານຂອງນ້ອງບອຍຈ້າ. ມື້ນີ້ເພິ່ນໄດ້ເຂົ້າມາປັ່ນຢູ່ໃນໝູ່ບ້ານເຈົ້າຂອງ ເພິ່ນບໍ່ໄດ້ອອກນອກບ້ານ ອອກແຕ່ເຊົ້າພຸ້ນແຫຼະ ແຕ່ເຊົ້າມືດ ແລ້ວກະລອບບ່າຍເພິ່ນກັບເຂົ້າມານີ້ ກະຊິໃຫ້ພີ່ໃຫ້ນ້ອງໄດ້ເຫັນວ່ານ້ອງບອຍເຮັດແບບໃດ ວ່າຫຼັງຈາກທີ່ເພິ່ນໄປຕະຫຼອດແລ້ວເດ້ພີ່ນ້ອງ. ເພິ່ນມາເຮັດແຖວບ້ານ ກະເລີຍຊິມາອັບເດດໃຫ້ພີ່ໃຫ້ນ້ອງໄດ້ເຫັນວ່ານ້ອງບອຍເຮັດງານໜັກຫຼືເບົາ ເດີຈ້າ. ໄປພີ່ນ້ອງ ຕາມໄປນຳກັນຈ້າ. ຢ່າເພິ່ງ ມາເຖິງແລ້ວກໍມີອັນສອບຖາມເລີຍວ່າຊື່ຊ່ອງຕິ ບໍ່ແມ່ນຊື່ຄລິບຕິ ຊື່ຊ່ອງຈະວ່າຈັ່ງໃດເນາະ ສົນໃຈພີ່ນ້ອງ. ນີ້ທີມງານຂອງນ້ອງບອຍພີ່ນ້ອງ. ອັນນີ້ຄືລົດທຳງານຂອງເພິ່ນ. ປ້າບົວກໍຊິພາມາອັບເດດໃຫ້ເບິ່ງວ່າເພິ່ນເຮັດກັນແບບໃດ. ນີ້ກຳລັງປະຕິບັດໜ້າທີ່. ໄປຕັ້ງແຕ່ຕີ 5 ເຄິ່ງມື້ນີ້ພີ່ນ້ອງ. ໜ້າຊີດໜ້າເຫຼືອງໝົດແລ້ວນ້ອງບອຍ. ນ້ອງສາວກໍມາເຫັນກໍເຄຍກັນ. ປາດໂທ້ ລານນີ້ລານໃຫຍ່ ບໍ່ແມ່ນຊິຄ່ຳປຶບພຸ້ນບໍ່ນີ້ນະ? ຮະ? ບໍ່ຄ່ຳດອກ. ບໍ່ແມ່ນຊິຄ່ຳ. ມັນຊິໄປຄ່ຳ ມັນລົດຄັນນີ້ນະ. ເອີເນາະ ລົດໄວເນາະ. ໄດ້ຈັກລານແຫຼະຫາບອຍ? ເຈີແຕ່ລານເກືອບຮ້ອຍ. ທີ່ມັນຢູ່ທາງນີ້ດູ. ບອກແລ້ວ ເຂົາອັນອີພາຍເຂົາຊິປັ່ນບໍ່? ເວລາເພິ່ນທຳງານພີ່ນ້ອງ ເວລານ້ອງບອຍທຳງານກໍຊິປະມານນີ້. ຄືບໍ່ມາບອກຊະ? ຈັກເດ. ຄັນບໍ່ບອກກໍບໍ່ໄດ້ໄປປັ່ນນີ້ແຫຼະ. ປ້າ ກອງເຂົ້າພີ່ນ້ອງເອີຍ ໂພດວ່າເຂົ້າເພິ່ນງາມ. ບໍ່ທັນໄດ້ເບິດໄດ໋. ເອີ ຍັງບໍ່ໄດ້ເບິດບໍ່? ງາມອີ່ຫຼີຫຼໍເນາະ. ບໍ່ແມ່ນຫຍັງຊິ ມາອັບເດດ ມາອັບເດດການທຳງານຂອງລູກຊາຍໃຫ້ພີ່ໃຫ້ນ້ອງໄດ້ເຫັນ. ເອີ ມີແຕ່ວ່າໄປທຳງານ ໄປທຳງານ ເພິ່ນກໍເລີຍບໍ່ທັນເຫັນວ່າເຮັດແບບໃດນີ້ພີ່ນ້ອງ. ຄ່ອນຂ້າງຊິສຽງດັງແດ່ຈັກໜ້ອຍເດີພີ່ນ້ອງຈ້າ ໃຫ້ເບິ່ງ. ຂອບຄຸນ. ທີມງານເພິ່ນກໍມີກັນຢູ່ກັນຫົກຄົນ ເຈັດທັງຫົວໜ້າເນາະ. ຖືວ່າທີມງານໃຫຍ່ຢູ່. ອ່ະ ແລ້ວແລ້ວ ອັນປ້າເຈົ້ານະ. ກະຢາກປັ່ນບໍ່? ປາດ ເຂົ້າເຮືອນ ຂີ້ເຟືອງເຂົ້າເຮືອນເຈົ້າຂອງເຂົ້າລະບາດນີ້ແລ້ວ ລົມມັນໄປທາງນັ້ນເນາະ ເຂົ້າເຮືອນເຈົ້າຂອງເຂົ້າເຕັມໆ. ພີ່ນ້ອງ ໂອ້ ນ້ອງບອຍ ປາດ ກອງເຂົ້າບໍ່ແມ່ນນ້ອຍໆ ປາດ ສະອອນເຂົ້າໄປເດ້ ເຂົ້າຫວານເດ້ນີ້ພີ່ນ້ອງ ແຕ່ວ່າງາມ ແມ່ນີ້ ມີແຕ່ໝາກເຂົ້າ. ຮະ? ອໍ ກະຄ່ອນຂ້າງສຽງດັງແດ່ຈັກໜ້ອຍເດີພີ່ນ້ອງເດີ ນ້ອງບອຍ. ທີມງານນ້ອງບອຍເນາະ ໄປແຕ່ລະມື້ກະຊິປະມານນີ້ແຫຼະພີ່ນ້ອງເອີຍ. ເຖິງເວລາເພິ່ນກັບມາແລ້ວເພິ່ນເມື່ອຍເດ້ ເພິ່ນເຈັບຂໍ້ມືເດ້ພີ່ນ້ອງ ເພາະວ່າເພິ່ນຕ້ອງໂຍນເຂົ້າແບບນີ້ເລີຍ. ໂອ້ ມັດເລີຍບໍ່ນີ້ນະ? ອໍ ເຈົ້າຂອງເຂົ້າບໍ່ຕ້ອງເຮັດຫຍັງເລີຍພີ່ນ້ອງແມ່ ເຈົ້າຂອງເຂົ້າຖ້າຍົກຂຶ້ນເລົ້າຢ່າງດຽວ ສະບາຍໆໄດ໋. ເຈົ້າລຽງໄວ້ໃຫ້ຮຽບຮ້ອຍ. ຫຼາຍຄົນ ໄດ້ເພິ່ນກໍມາປັ່ນໃນບ້ານແລ້ວເນາະ ກັບປ້າບົວກໍເລີຍຍ່າງໆມາອັບເດດໃຫ້ພີ່ໃຫ້ນ້ອງໄດ້ເບິ່ງການທຳງານຂອງນ້ອງບອຍເດີພີ່ນ້ອງເດີ. ສ່ວນນ້ອງບິກກໍຢູ່ງານຖ້າແມ່ ຢູ່ກັບແມ່ສອງຄົນມື້ນີ້. ແຕ່ຂາຍກ໋ວຍຕຽວກອກໆແກກໆຂອງປ້າບົວກັບນ້ອງບິກໄປຫັ້ນນະ ກໍພໍໄດ້ຂາຍຢູ່. ສອງໜຸ່ມຢາກເຂົ້າກ້ອງ. ສຽງດັງແດ່ຈັກໜ້ອຍເດີພີ່ນ້ອງເດີ. ເຂົ້າໂຕນັ້ນຈະແມ່ນວ່າງາມ ເຂົ້າໂຕນັ້ນຈະແມ່ນວ່າງາມ ງາມ ແຕ່ມີແຕ່ໝາກເຂົ້າຊ່ວຍຢູ່. ເອື້ອຍໄວ້ ຫົວເຈົ້າຕື່ນ. ຍັງບໍ່ແລ້ວບໍ່ນີ້ເຮີ້ຍ? ຍັງບໍ່ແລ້ວບໍ່ນີ້ນະ? ໂອ້. ໂອ້ຍ ເບິ່ງກອງເຂົ້າຈົນວ່າເຕັມອັນຊາງເຂົ້າເລີຍເນາະພີ່ນ້ອງ. ກະຫຼາຍເລີຍປານນີ້. ໂອ້ຍ ຊ່ຳຊິເອົາເຂົ້າ. ບໍ່ທັນໄດ້ກ່ຽວບໍ່? ອໍ ຖ່າຍລູກແລ້ວ ແລ້ວກະລູກກ່ຽວໃຫ້. ຈະເຜົາແລ້ວ ປາຂ້ອຍເບິດຫຼາຍ ຖ້າຂ້ອຍແດ່ໃຜກະໄດ້. ເຂົ້າປ້າບົວລະກຳລັງເຫຼືອງ ໝູ່ລະເລີ່ມແລ້ວ ນຳກະມີແຫຼະພີ່ນ້ອງເອີຍ. ຫຼາຍແບບນີ້ປ້າບົວ ຫຼາກຫຼາໂພດແຫຼະ. ກໍຮູ້ສຶກວ່າເລັ່ງລີບໄດ໋ ບັດເຈົ້າຂອງເຮັດ ບັດນີ້ໂພແລ້ວເບິດເລີຍເດ້. ນ້ອງບອຍພີ່ນ້ອງ ນີ້ລະ ແຕ່ລະມື້ທີ່ເພິ່ນໄປກໍຊິປະມານນີ້ລະພີ່ນ້ອງ. ເພິ່ນໄປຕັ້ງແຕ່ຕີ 5 ເຄິ່ງມື້ນີ້ນະ. ຕະເວນອ້ອມຢູ່ແຖວບ້ານໃກ້ບ້ານຄຽງແຖວນີ້ແຫຼະ ບໍ່ໄດ້ພັກເລີຍນ້ອງບອຍວ່າ ມື້ນີ້ນະ ອອກຮ້ານນີ້ຕໍ່ໃສ່ຮ້ານນີ້ ອອກຮ້ານນີ້ຕໍ່ໃສ່ຮ້ານນີ້. ຖ້າມາເບິ່ງສະຫຼຸບຜົນງານ ບັດເກັບກ່ຽວເສັດເນາະ ວ່ານ້ອງບອຍເພິ່ນຊິໄດ້ເທົ່າໃດ ແບ່ງກັນປັນກັນໃຫ້ທີມງານເພິ່ນ ຫ້າຄົນ ຫົກຄົນ ເຈັດຄົນ ປະມານນີ້ພີ່ນ້ອງ. ໄປ ສຽງມັນດັງ ມາອັບເດດໃຫ້ພີ່ໃຫ້ນ້ອງເຫັນ ນ້ອງບອຍທຳງານຊ່ຳນີ້ແຫຼະຈ້າ. ປ້າບົວກະຊິກັບເຮືອນກັບຮ້ານລະ ໄປຫານ້ອງເບັກລະ. ໄປພີ່ນ້ອງໄປ ມັນຢ້ານພີ່ຢ້ານນ້ອງມາໃສ່. ກັບແລ້ວພີ່ນ້ອງ ມັນສຽງດັງ ປ່ອຍໃຫ້ນ້ອງບອຍເພິ່ນທຳງານຂອງເພິ່ນໄປ. ປ້າບົວກໍກັບໄປຫານ້ອງບິກແລ້ວ ກໍຖືໂອກາດພາພີ່ພານ້ອງຍ່າງເລາະບ້ານປ້າບົວເນາະ. ນີ້ແຫຼະບ້ານປ້າບົວກໍຊິປະມານນີ້ລະນີ້ ບ້ານນ້ອຍໆຈ້ະ ເປັນແຍກອອກມາຈາກບ້ານນາພວກໃຫຍ່ ບ້ານໃນ ກໍຊິມີຢູ່ກັນຊ່ຳນີ້ແຫຼະ. ມາຢູ່ນຳໄຮ່ນຳນາແຕ່ຄາວພໍ່ຄາວແມ່ ແລ້ວກໍຕັ້ງເປັນບ້ານເລີຍເດ້ພີ່ນ້ອງ. ຍາຍບົວຍ່າງຫຼິ້ນ ໄປເບິ່ງອ້າຍບອຍປັ່ນເຂົ້າ. ຢາກໄປ. ໂອ້ຍ ຢ້ານ ຢ້ານສຽງລົດ. ໂພດອກມະຂາມປີນີ້ຂອງໃຜກະດົກດົກ. ກັບໄປຫານ້ອງບິກກັນດີກວ່າເນາະ. ພຸ້ນ ໃກ້ຊິຮອດເວລາລ້ຽງງົວແລ້ວ ງົວກະເອີ້ນຫານ້ອງບິກແຫຼະ ບິກ ບິກໂລດ. ກໍພໍດີແຫຼະ ປ້າບົວກໍຊິເຮັດວຽກຢູ່ເຮືອນຢູ່ຊານ ກໍໃຫ້ນ້ອງບິກໄປຫາລ້ຽງງົວແລ້ວ ຄ່ຳເຕີບແລ້ວນີ້ 3 ໂມງແລ້ວພີ່ນ້ອງ 3 ໂມງເຢັນແລ້ວ ໃຫ້ນ້ອງບິກພັດເອົານ້ອງບິກໄປ ນັ່ງຢູ່ຮ້ານ. ກະປັກກະປຽກຜູ້ດຽວ. ເອີ້ນ ກິນໂອອິຊິແມ່ພຸ້ນນະ ຂາຍນັ້ນ. ຊີມ. ໂອ້ຍ. ໄປມາຢູ່. ໄປຫາອັນ ຮອດເວລາແລ້ວບໍ່ນະ? ມັນຄືຮ້ອງອູກໆຢູ່ ງົວເຈົ້ານະ. ໄດ້ເວລາມັນແລ້ວ. ໄດ້ເວລາມັນຈະໄປຫາກິນຫຍ້າແລ້ວນະ. ມ້ຽນເຂົ້າມ້ຽນຂອງແລ້ວກໍໄປປ່ອຍ. ມາ ມາ ອຳລາພາຈາກປ້າລຸງກ່ອນລູກມາ. ຈັ່ງໄປພີ້ ມາທາງພີ້. ມືດຄະລືຢູ່ໃນຮ້ານນະກໍໄດ້. ໂອ້ ງົວກໍຮ້ອງເບກເບກຢູ່. ໂດຍພີ່ນ້ອງ ໃຫ້ນ້ອງບິກປິດຄລິບໃຫ້ຈ້າ. ປິດບໍ່ເປັນ. ເອົາອີກແລ້ວ. ໂດຍພີ່ນ້ອງ ອຳລາພາຈາກລະຈ້າ. ເກັບພາບບັນຍາກາດອັບເດດການທຳງານຂອງນ້ອງບອຍໄວ້ໃຫ້ເບິ່ງສ່ຳນີ້ລະຈ້າ. ພົບພໍ້ປ້າບົວຄລິບໜ້າຈ້າພີ່ນ້ອງ. ໄປແລ້ວຈ້າ. ສະບາຍດີປ້າລຸງ. ສະບາຍດີ. ຕຽມອຸປະກອນ ໜັງກະຕິກ ອຸປະກອນລ້ຽງງົວລາວໄປແລ້ວ. ໂອ້ ງົວລາວກໍຢືນລໍ.